ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུ། ཡ་ལེ་ཏེ་ནེ་ང་ཏང་ད་ཡང་དེ་རིང་ཏེ་ནེ་མདང་ནེ་ཏེ་ཚོགས་ས་ཏེ་ནེ་ང་ཏང་དབུ་མའི་ལྡེ་མིག་ཏེ་ནེ་ང་ཏང་ཕྱག་དཔེའི་ཀ་ནེ་སྐྱོད་ཅེས་ནོག། སྐྱོད་པ་ཏེ་ནེ་མདང་ང་ཏང་ཏེ་ནེ་ཏེ་བོ་ཚགས་པ་སྐྱོད་དེ་ནོག་ཀ་བོ་ཁྱེར་ཏེ་ན། ཏེ་ནེ་གྲུབ་མཐའ་སྨྲ་བ་བཞི་ཡོད་དེ་ནོག། ང་ཏང་ནང་པ་སངས་རྒྱས་པའི་གྲུབ་མཐའ་སྨྲ་བ་བཞིའི་ནང་ནེ་ཏེ་ནེ་མདོ་སྡེ་པ་བྱེ་བྲག་སྨྲ་བ་ཏེ་ནེ་རྣམ་རིག་པ་ཏེ་ནེ་དབུ་མ་པ་ཞུས་སེ་ཡ་ལ། ཏེ་ནེ་གྲུབ་མཐའ་འོག་མ་ཡང་ན་གྲུབ་མཐའ་འོག་མ་འོག་མའི་ཏེ་ནེ་ལྟ་བ་བོ་ཏེ་ནེ་གོང་མ་གོང་མའི་ལྟ་བ་གཏན་ལ་འབེབས་པའི་ཏེ་ནེ་ང་ཏང་ཐབས་སུ་ཆ་ནོག་ཞུ་ཁན་བོ་ཡ་ལ། ཀ་བོ་ཁྱེར་ཏེ་ན་ཚིག་བཅོ་ན་གོང་མ་གོང་མའི་ལྟ་བ་གཏིང་ཕྱིན་པ་རྙེད་པའི་ཐབས་སུ་འགྲོ་བས་ན་ཕན་ཐོགས་ཆེ་ཞུས་སེ་ཡ་ལ། ད་ཏེ་བོ་ཞུས། ད་དེ་རིང་ང་ཏང་ཏེ་ཀ་ནེ་སྐྱོད་ཅེས་ནོག། ཏེ་འདིར་དབུ་མའི་ལུགས་དང་དེ་ཡང་ཐལ་རང་གཉིས་སུ་དབྱེ་བའི་ཐལ་འགྱུར་བའི་ལུགས་བཞིན་བརྗོད་རྒྱུ་ཡིན་གསུངས་ཏེ་ཡ་ལ། ཏེ་ཀ་ནེ་སྐྱོད་ཅེས་ནོག། སྐྱོད་པ་ད་མདང་ནེ་ཞུ་ཁན་བོ་ཡང་ནེ་སྐྱར་ལྡབ་བཅོས་སེ་མི་ཞུ་བ་ལ། ཀ་བོ་ཁྱེར་ཏེ་ན་ང་ཏང་ད་ཏེ་ཀ་ནེ་ཨ་ཟུག་ད་ཏེ་བོའི་ཀ་ནེ་ང་ཏང་དེ་རིང་ད་ང་ཏང་ཨ་ཟུག་པོ་ལེབ་ཏང་ཙོགས་པོ་ལ་ང་ཏང་ཨི་བོ་ཀ་ཟུག་འཕྲོས་སེ་ཡོང་སེ་ནོག་ཞུ་ན། ཏེ་ནེ་ད་ང་ཏང་ཏེ་ནེ་ང་ཏང་སེམས་བསྒྱུར་བྱ་དང་ཅི་ཟེར་ན་ཐབས་ཚུལ་སྟོན་པ་འོ་ནེ་ཏེ་ནེ་མང་པོ་ཞིག་གསུངས་མཛད་དེ་ཡོད་ཀྱག། འཛམ་བུ་གླིང་ན་སྟོན་པ་མང་པོ་ཞིག་ཏེའི་ནང་ནེ་ང་ཏང་ནང་པ་སངས་རྒྱས་པའི་སྟོན་པས་ཏེ་ནེ་ང་ཏང་སེམས་བསྒྱུར་བ་དང་ཅི་ཟེར་ཐབས་མང་པོ་ཞིག་ཡོད་ཀྱང་ཏེའི་ནང་ནེ་བདག་མེད་པའི་ལྟ་བ་ཡང་ན་སྟོང་ཉིད་ཀྱི་ལྟ་བའི་ཐོག་ག་གསུངས་མཛད་དེ་ཡོད་ཀྱག་དང་སྐྱོད་པ་སང་ན་ཨི་ཀ་སྟོང་ཉིད་ཀྱི་ལྟ་བའི་སྐོར་ལ་གསུངས་ཡོད་མོལ་ལ་མཛད་དེ་ན། ཏེ་སྐྱོད་པ་ཏེ་ནེ་ཏེའི་ནང་ནེ་ང་ཏང་ནང་པ་སངས་རྒྱས་པ་ཏེ་ནེ་ཐེག་པ་ཆེ་ཆུང་གཉིས་ཡོད་ཀྱག། ཏེ་ནེ་ཐེག་པ་ཆེན་མོའང་ཏེ་ནེ་མདོ་དང་སྔགས་གཉིས་ཡོད་ཀྱག། ཏེ་ནེ་ཏེ་གཉིས་ཀའི་ནང་ནོག་ག་ཏེ་ནེ་ང་ཏང་བདག་མེད་པའི་ལྟ་བ་བོ་ལྟ་ན་མཛད་ད་ནོག། མ་ཚད་ཏེ་ནེ་ང་ཏང་སྤྱི་བཏང་བཅོ་ན་ཏེ་ནེ་ང་ཏང་ཕྱི་པ་དང་ནང་པའི་ཁྱད་པོ་ཁྱེར་ཏེ་ན་སྐྱབས་འགྲོའི་སྒོ་ནེ་ཕན་ནོག། ཀ་བོ་ཁྱེར་ཏེ་ན་ལྟ་བའི་སྤྱོད་པའི་ཆ་ནེ་བཅོ་ན་ཏེ་ནེ་ཕྱི་པ་དང་ནང་པ་སྐྱབས་འགྲོའི་སྒོ་ནེ་དབྱེ་བ་ཕན་ནོག། ལྟ་བའི་ཐོག་ནེ་བཅོ་ན་ཕྱི་པ་དང་ནང་པའི་ཁྱད་པོ་ཁྱེར་ཏེ་ན་ཏེ་ནེ་བདག་མེད་པའི་ལྟ་བའི་ཐོག་ནེ་བཅོ་ནོག། ཀ་བོ་ཁྱེར་འོ་ཕྱི་པ་དང་ནང་པའི་ལྟ་བ་ཨ་ཟུག་གོ་ལྟ་བའི་སྒོ་ནེ་ཕྱི་པ་དང་ནང་པའི་ཁྱད་ཕན་ན་ཏེ་ནེ་ལྟ་བ་བཀའ་རྟགས་ཀྱི་ཕྱག་རྒྱ་བཞི་ཁས་ལེན་མི་ལེན་ནི་ཐོག་ནེ་བཅོ་ནོག། ཏེ་ནེ་ལྟ་བ་བཀའ་རྟགས་ཀྱི་ཕྱག་རྒྱ་བཞི་ཟེར་ཁན་བོ་ཅི་ནོག་ཞུ་ཅིག་དང་འདུས་བྱས་ཐམས་ཅད་མི་རྟག་པ་ཟག་བཅས་ཐམས་ཅད་སྡུག་བསྔལ་ཆོས་ཐམས་ཅད་བདག་མེད་པ་མྱ་ངན་ལས་འདས་པའི་ཞི་བ་ཟེར་ཏེ་ཡོང་ནོག། ཏེ་སྐྱོད་པ་ཟེར་ན་ཆོས་ཐམས་ཅད་སྟོང་ཉིད་བདག་མེད་པ་ཟེར་ཁན་བོ་ང་ཏང་གྲུབ་མཐའ་སྨྲ་བ་ཚང་མས་ཁས་ལེན་ན་ནོག་ཞུ་ཞིག་ཟེར་ན་བ། ཏེའི་ནང་ནེ་ཆོས་ཐམས་ཅད་སྟོང་ཉིད་བདག་མེད་པ་ཟེར་ཁན་ནི་ཏེ་ནེ་བདག་མེད་པ་བོ་ཏེ་ནེ་ང་ཏང་གྲུབ་མཐའ་སྨྲ་བ་བཞི་པོ་ཚང་མས་གང་ཟག་རང་རྐྱ་ཐུབ་པའི་མཛོད་ཡུལ་གྱི་བདག་མེད་ཟེར་ཁན་བོ་གྲུབ་མཐའ་སྨྲ་བ་ནང་པ་སངས་རྒྱས་པའི་གྲུབ་མཐའ་སྨྲ་བ་ཚང་མས་ཁས་ལེན་ཚེ་བདག་མེད་པ་བོ་ཨིན་ནོག། ཏེ་སྐྱོད་པ་སང་ན་ཏེ་བོ་ང་ཏང་ཚང་མས་ཁས་ལེན་ན་ནོག། སྐྱོད་པ་གྲུབ་མཐའ་འོག་མ་འོག་མའི་ལྟ་བ་བོ་བདག་མེད་པའི་ལྟ་བ་བོ་ཁྱེར་ཏེ་ན་གྲུབ་མཐའ་གོང་མ་གོང་མའི་བདག་མེད་པའི་ལྟ་བ་ཡང་ན་མཐར་ཐུག་གི་ཏེ་ནེ་ང་ཏང་གྲུབ་མཐའ་བོ་ཁྱེར་ཏེ་ན་ཏེ་ནེ་ང་ཏང་དབུ་མ་ཐལ་འགྱུར་པའི་ཨ་ཟུག་གྲུབ་མཐའ་བོ་ནོག། ཏེའི་ནང་ནེ་མཐར་ཐུག་གི་ལྟ་བ་མཐར་ཐུག་པོ་བདེན་པའི་ང་ཏང་ཨ་ཟུག་པོ་ཁྱེར་ཏེ་ན་དབུ་མ་ཐལ་འགྱུར་པའི་ལྟ་བ་བོ་ནོག། སྐྱོད་པ་སང་ན་དབུ་མ་ཐལ་འགྱུར་པའི་ལྟ་བ་ཧ་གོ་ཅེས་སི་ཐབས་ལམ་ཙོགས་པོ་ཏེ་བོ་ཁྱེར་ཏེ་ན་ཏེ་ནེ་གྲུབ་མཐའ་འོག་མ་བྱེ་བྲག་སྨྲ་བ་མདོ་སྡེ་པ་རྣམ་རིག་པ་ཏེ་བོ་ནེ་གྲུབ་མཐའ་བོ་ཧ་གོ་ན་ཐལ་འགྱུར་པའི་ལྟ་བ་ཡང་ན་ཟབ་མོ་སྟོང་པ་ཉིད་ཀྱི་ལྟ་བ་ཧ་གོ་ཐུབ་ཅེས་ས་ཏེ་ནེ་ཕན་ཐོགས་ཆེན་མོ་ཡོད་ཀྱག་གསུངས་ཏེ་མོལ་ལ་མཛད་དེ་འདུག། ད་ཏེ་ནེ་སྐྱོད་པ་སང་ན་འདིར་དབུ་མའི་ལུགས་དང་ཏེའི་ནང་ནེ་ཐལ་རང་གཉིས་སུ་ཕྱེ་བའི་ཐལ་འགྱུར་ལུགས་བརྗོད་རྒྱུ་ཡིན། ད་སྐྱོད་པ་སང་ན་ཨི་དབུ་མའི་ལྡེ་མིག་གི་ནང་གཙོ་བོ་ཏེ་ནེ་ང་ཏང་ནང་པ་སངས་རྒྱས་པའི་གྲུབ་མཐའ་སྨྲ་བ་བཞི་ཡོད་ཀྱག། ཏེ་བཞི་ཀ་ཚང་མའང་ཏེ་ནེ་བདག་མེད་པའི་ལྟ་བ་ཁས་ལེན་ན་ཡོད་ན་ཏེ་ནེ་ཏེའི་ནང་ནེ་ང་ཏང་མཐར་ཐུག་པའི་ལྟ་བ་བོ་ཀ་བོ་ཁྱེར་ཏེ་ན་དབུ་མའི་ལུགས་ནང་བཞིན་ཀ་བོ་ཁྱེར་ཏེ་ན་བྱེ་བྲག་སྨྲ་བ་མདོ་སྡེ་པ་རྣམ་རིག་པ་ཏེ་ནེ་དབུ་མ་པ་བཞིའི་ནང་ནེ་དབུ་མ་པའི་ལུགས་ནང་བཞིན་ནི་ལྟ་བའི་ཐོག་ནེ་ཏེ་ནེ་ཨི་ཀ་ཞུ་ཅེས་སྟོང་ཉིད་ཀྱི་སྐོར་པོ་ཨི་ཀ་གསུང་ཅེས་མོལ་ལ་མཛད་དེ་ནོག་ལ། སྐྱོད་པ་ཏེའི་ནང་ནེ་དབུ་མ་པ་དབུ་མ་ཐལ་འགྱུར་བ་དང་རང་རྒྱུད་པ་ཟེར་ཏེ་གཉིས་སུ་ཀྱག། ཏེའི་ནང་ནེ་དབུ་མ་ཐལ་འགྱུར་པའི་ལུགས་ནང་བཞིན་ཅོས་སེ་སྟོང་ཉིད་ཀྱི་ལྟ་བའི་སྐོར་པོ་ཨི་ཀ་ཨ་ཟུག་མོལ་ཅེས་གསུངས་མཛད་དེ་ནོག་ལ། འོ་ན་གྲུབ་མཐའི་ཁྱད་པར་འདི་རྣམས་བཅོམ་ལྡན་འདས་ཀྱིས་གསུངས་པ་ཡིན་ནམ། ཡིན་ན་མདོ་སྡེ་གང་དང་གང་ལ་བརྟེན། འོ་ན་གྲུབ་མཐའ་སྨྲ་བ་བཞི་ཡོད་ན་མདོ་སྡེ་པ་བྱེ་བྲག་སྨྲ་བ་སེམས་ཙམ་པ་རྣམ་རིག་པ་ཟེར་ཏེ་གྲུབ་མཐའ་སྨྲ་བ་བཞི་ཡོད་ཀྱག་པ། ཏེ་བཞི་ཡོད་ན་ཏེ་བཞི་བོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་སི་གསུང་མཛད་དེ་ཡིན་ནོག་ག་ཞུ་ན། སངས་རྒྱས་བཅོམ་ལྡན་འདས་སི་ཏེ་ནེ་གསུང་མཛད་དེ་ཡིན་ནོག་ག། གལ་ཏེ་ཡིན་ན་ཏེ་ནེ་སངས་རྒྱས་བཅོམ་ལྡན་འདས་སི་མདོ་ཀ་ཟུག་ཞིག་ཀ་ནེ་གསུང་མཛད་དེ་ཡོད་ཀྱག། བཀའ་མདོ་ཟེར་ན་ནི་གསུང་མཛད་དེ་ཡང་བཀའ་མདོ་ལ་བརྟེན་ཏེ་གྲུབ་མཐའ་སྨྲ་བ་གསུང་མཛད་དེ་ནོག་ཟེར་ན་གྲུབ་ གང་ལ་བརྟེན་ནས་མདོ་གང་ལ་བརྟེན་ནས་གསུངས་ཏེ་ཡོད་ཀྱག། ཡང་ན་གྲུབ་མཐའ་མཆོག་དམན་དང་གྲུབ་མཐའ་མཆོག་དམན་ཞུ་ཅིག་དང་མཉམ་པོ་གྲུབ་མཐའ་ང་དང་མཐོ་དམན་ནི་ཁྱད་པོ་ཀ་བོ་ཁྱེར་ཏེ་ན་དབུ་མ་པའི་གྲུབ་མཐའ་བོ་མཐོ་ཤོས་པོ་ཡིན་ནོག། དེ་ནས་སེམས་ཙམ་པ་དེ་ནས་མདོ་སྡེ་པ་དེ་ནས་རྣམ་རིག་པ་ཟེར་ཏེ་མཆོག་དང་དམན་ཟེར་ཏེ་ཡོད་ཀྱག་པ་ལ། འོ་ད་དྲག་ཤོས་པོ་དང་དེ་སང་ཡོག་དེ་སང་ཡོག་དེ་ནས་ཁྱད་དང་། དེ་ན་ཙོགས་ས་ཟབ་ཁྱད་ཀྱང་ལུང་ལ་བརྟེན་དགོས་པ་ཡིན་ནམ་ཟེར་ན། དེ་ན་ཙོགས་ས་གྲུབ་མཐའ་དབུ་མ་པའི་གྲུབ་མཐའ་བོ་ཁྱེར་ཏེ་ན་ཟབ་པ་ཡང་ན་འགྲིབ་མ་ན་ཁ་སྤུ་གོན། དེ་ནས་དེ་སང་ཙེ་བིག་ཤི་ག་ཟུག་པོ་ཁྱེར་ཏེ་ན་དེ་ནས་རྣམ་རིག་པ། དེ་ནས་དེ་སང་ཡོག་པོ་ནས་དེ་ནས་ང་དང་དག་ས་ཞུ་ག་ཙོགས་པ་དེ་ནས་མདོ་སྡེ་པ་དེ་ནས་བྱེ་བྲག་སྨྲ་བ་ཡིན་ནོག། དེ་ཡིན་ན་དེ་འུན་སངས་རྒྱས་ཟེར་བོ་ད་མདོ་གང་ནས་གསུངས་ཀ་རག་ལུང་གང་ལ་བརྟེན་ནས་གསུངས་ཏེ་ཡིན་ནོག་ཟེར་ན། འོ་ད་དེ་བོ་དེ་ཟུག་ཞིག་ཡིན་ནོག་མོ་ར་ཟེར་ཏེ་གྲུབ་མཐའ་བཞིའི་ལྟ་བའི་ཁྱད་པར་རྣམས་བཅོམ་ལྡན་འདས་ཉིད་ཀྱིས་གདུལ་བྱའི་བློ་རབ་འབྲིང་ཐ་མ་ལ་ལྟོས་དགོས་པའི་དབང་གིས། ལྟོས་པའི་ཟེར་བ་དགོས་པའི་དབང་གིས་གསུངས་པ་ཡིན་ལ། བདག་མེད་པར་བསྟན་ན་ཆད་ལྟར་སྒྲོ་འདོགས་ཡོད་པའམ། དེ་ལོག་སྒྲོ་ཉེས་ཡོད་པའི་གདུལ་བྱའི་ཆེད་མདོ་འགའ་ཞིག་ཏུ་བདག་ཡོད་པར་གསུངས་ཡོད། ད་དེ་ཅི་གསུངས་ཟེར་ཏེ་ནོག་ཞུ་ན། གྲུབ་མཐའ་བཞིའི་དེ་ནས་ལྟ་བའི་ཁྱད་པོ་ཁྱེར་ཏེ་ན་བདག་མེད་པའི་ལྟ་བའི་ཁྱད། བདག་མེད་པའི་ལྟ་བ་འོ་གྲུབ་མཐའ་བཞི་ཚང་མའི་ཀ་ནས་ལྟ་ན་མཛད་ད་ནོག། ཡིན་ན་ཡང་བདག་མེད་པའི་ལྟ་བ་ཁྱད་པར་ཡོད་ཀྱག་ག་ལ། དེའི་ནང་ནས་བདག་མེད་པའི་ལྟ་བ་སྟོང་ཉིད་ཀྱི་ལྟ་བ་འོ་དེ་ནས་དྲག་ཤོས་པོ་ཟབ་ཤོས་པོ་དེ་ནས་བདེན་པའི་གནས་ལུགས་པོ་དབུ་མ་ཐལ་འགྱུར་པའི་དེ་ནས་ང་དང་ཟབ་མོ་སྟོང་པ་ཉིད་ཀྱི་སྐོར་བོ་ལྟ་ན་ནོག། འོ་དེ་བོ་གསུངས་ཏེ་ནོག། གྲུབ་མཐའ་བཞིའི་ལྟ་བའི་ཁྱད་པར་རྣམས་བཅོམ་ལྡན་འདས་ཉིད་ཀྱིས་གདུལ་བྱ་སངས་རྒྱས་བཅོམ་ལྡན་འདས་སི་གདུལ་བྱའི་བློ་རབ་འབྲིང་ཐ་མ་ལ་ལྟོས་དགོས་པའི་ལྟོས་པའི་ཟེར་བ་དགོས་པའི་དབང་གིས་གསུངས་པ་ཡིན། ཀ་བོ་ཁྱེར་ཏེ་ན་སངས་རྒྱས་བཅོམ་ལྡན་འདས་སི་དེ་ནས་ང་དང་གྲུབ་མཐའ་སྨྲ་བ་བཞི་གསུངས་མཛད་དེ་ཡོད་ན། གྲུབ་མཐའ་སྨྲ་བ་བཞིའི་དེ་ནས་ཁྱད་པར་བོ་ཀ་ཟུག་ཞིག་ག་ནས་ཟུག་གི་ནོག་ཟེར་ན། གདུལ་བྱ་དེ་ནི་གང་ཟག་ང་དང་དེ་ནི་སངས་རྒྱས་བཅོམ་ལྡན་འདས་སི་ཆེད་དུ་བྱས་པའི་གདུལ་བྱའི་དེ་ནི་ང་དང་བློ་རབ་དེ་ནི་བློ་དྲག་ཤོས་པོ། དེ་ནི་འབྲིང་ཞུ་ན་དེ་སང་ཡོག་པ། ཐ་མ་ཟེར་ན་དེ་ནི་ང་དང་བློ་རྒྱ་ཆུང་བ་ང་དང་ཚོ་ལས་དང་པོ་ད་བློ་རྒྱ་ཆུང་བ་འོ་ན་ལྟོས་ནས་དེའི་དབང་གིས་སངས་རྒྱས་བཅོམ་ལྡན་འདས་སི་གྲུབ་མཐའ་སྨྲ་བ་བཞིའི་ཁྱད་པར་དང་ལྟ་བ་དེ་ནི་ང་དང་མཐོ་དམན་གྱི་ཁྱད་པར་རུ་གདུལ་བྱ་ལ་བརྟེན་ཏེ་སངས་རྒྱས་བཅོམ་ལྡན་གདུལ་བྱ་ལ་ལྟོས་ནས་སངས་རྒྱས་བཅོམ་ལྡན་འདས་སི་གསུངས་མཛད་དེ་ནོག་མ་ནི། དེ་བོ་ཁྱེར་ཏེ་ན་ང་དང་སངས་རྒྱས་བཅོམ་ལྡན་འདས་སི་དེ་ཟུག་ཞིག་ཅིག་གདུལ་བྱ་མ་ཐོན་ལ་ཁོ་རང་དེ་ཟུག་ཞིག་ག་ནས་གསུངས་ཏེ་མ་ན་ཀ་བོ་ཀ་ནི་བ། དབུ་མ་པའི་གྲུབ་མཐའ་གསུངས་ན་དེ་ནི་ལྟེ་བ་ཕན་ཐོགས་ཡོང་ཅེས་སུ། ཀ་བོ་མི་བ་མདོ་སྡེ་པའི་གྲུབ་མཐའ། ཀ་བོ་མི་བ་སེམས་ཙམ་པའི་གྲུབ་མཐའ། ཀ་བོ་མི་བ་བྱེ་བྲག་སྨྲ་བའི་གྲུབ་མཐའ་ལྟར་ན་ཁོ་རང་བློ་ལ་བབ་པའི་ཁོ་རང་བསམ་པ་ལ་བབ་པའི་ཕན་ཐོགས་ཀ་ཟུག་ཞིག་འབྱུང་ཅེས་འདུག། དེ་ལ་བརྟེན་ཏེ་སངས་རྒྱས་བཅོམ་ལྡན་འདས་སི་འོ་ད་གྲུབ་མཐའ་བཞིའི་ཁྱད་པར་དང་ལྟ་བ་མཆོག་དམན་གྱི་ཁྱད་པར་རུ་འོ་ད་གདུལ་བྱ་བློ་རབ་འབྲིང་ཐ་མ་ལ་ལྟོས་ནས་དེ་ནི་དགོས་པའི་དབང་གིས་དེ་ནི་དགོས་པ་རྒྱུ་མཚན་མང་པོ་ཞིག་གིས་གསུངས་ཏེ་གསུངས་མཛད་དེ་ནོག། དེ་ནི་བདག་མེད་པའི་བསྟན་པ་འོ་ད་དེ་སྐྱོད་པ་ས་ན་བདག་མེད་ཀྱི་ལྟ་བ་ཀ་བོ་ཁྱེར་ཏེ་ན་ཐལ་འགྱུར་བས་གསུངས་པ་ཡིན་ལ། བདག་མེད་པར་བསྟན་ན་ཆད་ལྟར་སྒྲོ་འདོགས་པ་ཡོད་པའམ་དེ་ལོག་སྒྲོ་ཉེས་ཡོད་པའི་གདུལ་བྱའི་ཆེད་མདོ་འགའ་ཞིག་ཏུ་བདག་ཡོད་པ་བསྟན་ཡོད། ཀ་བོ་ཁྱེར་ཏེ་ན་དབུ་མ་ཐལ་འགྱུར་བས་དེ་ནི་ང་དང་གྲུབ་མཐའ་ནང་བཞིན་ཅོས་སེ་བདག་མེད་པའི་ལྟ་བ་རང་བཞིན་མེད་པ། རང་གི་མཚན་ཉིད་ཀྱིས་གྲུབ་པ་མེད་པ་ཡང་ན་སྟོང་པ་ཉིད་ཀྱི་ལྟ་བ་དེ་ནི་ལྟར་ན། དེ་ནས་ཡང་གདུལ་བྱ་ཀ་ཅིག་ཆད་ལྟ་ཆ་ཅེས་ཟེར་ཉེན་ཁ་ཡོད་ཀྱག། ཀ་བོ་འདི་ཞག་ང་དང་ལམ་གཙོ་རྣམ་གསུམ་མི་སྐབས་བང་ཞུས། ཀ་བོ་ཁྱེར་ན་རང་བཞིན་གྱིས་མེད་ཞུ་ཅིག་དང་མཉམ་པོ་ཆད་ལྟ་ལུས་ཏེ་ད་རང་བཞིན་གྱིས་མེད་ན་དེ་ནི་པད་སེ་མེད་མཁན་ཙོགས་ཤིག་བསམ་བློ་བཏང་། དེ་ནི་ཆོས་ཐམས་ཅད་རང་བཞིན་གྱིས་མེད་ཀྱག་ཞུ་ཅིག་དང་ཆོས་ཐམས་ཅད་ཅི་གང་མེད་མཁན་ནི་བསམ་པ་ཞིག་འཁོར་ཏེ་དེ་ནི་དེའི་དབང་གིས་དེ་ལ་ལས་རྒྱུ་འབྲས་མེད། སྐྱེ་བ་སྔ་ཕྱི་མེད། དེ་ནི་ང་དང་སྐྱབས་གནས་དཀོན་མཆོག་གསུམ་མའང་མེད། དེ་ཙོགས་སེ་དེ་ཙོགས་བསམ་པ་ཁུར་ཏེ་དེ་ནི་དེའི་དབང་གིས་དེ་ནི་ལས་རྒྱུ་འབྲས་དང་དེ་ནི་ང་དང་སངས་རྒྱས་དཀོན་མཆོག་དང་དེ་ན་ཙོགས་སེ་སྐྱབས་འགྲོ་ད་དེ་ཚང་མ་ལ་དད་ལོག་ཆ་ཅེས་སི་ཉེན་ཁ་ཡོད་ཀྱག་ག་ལ། དེ་སྐྱོད་པ་ས་ན་དེའི་དབང་གིས་དེ་ནི་གདུལ་བྱ་ཁ་ཅིག་ག་སངས་རྒྱས་བཅོམ་ལྡན་འདས་སི་སྐབས་ཁ་ཅིག་ག་བདག་ཡོད་པའང་གསུངས་མཛད་དེ་ཡོད་ཀྱག་གསུངས་ཏེ་ནོག་ཀ་བོ། ཧ་ལས་དག་ས་ཡི་ག་གསུངས་ཏེ་འདུག་གསུངས་པ་ཡིན་ལ། བདག་མེད་པ་བསྟན་ན་ཆད་ལྟར་སྒྲོ་འདོགས་ཡོད་པའམ། དེ་ནི་བདག་མེད་པ་བསྟན་ན་ཆད་ལྟ་ཆ་ཅེས་སི་ཉེན་ཁ་ཡོད་ཀ་ནུ་ནི་ཡོང་ཡོད་ཀ་ནུ་ན་ཕི་ཡེ། དེ་ནི་ཡོད་ན་ཅི་ཟེར་ཅན་དག་ས་ང་དང་བདག་མེད་པ་བསྟན་ན་ཆད་ལྟ་དེ་ནི་ང་དང་ཆ་ཅེས་སི་ཉེན་ཁ་ཡོད་མཁན་དང་། ཡང་བདག་མེད་པའི་ལྟ་བ་བོ་བསྟན་ན་དེ་ནི་པད་སེ་ཁོ་རང་མེད་མཁན་ནི་བསམ་པ་ཁུར་ཏེ་དེ་ཟུག་ཆ་དེ་ཙོགས་སི་བསམ་པ་ཁུར་ཏེ་དེ་ནི་དད་ལོག་ཆ་ཅེས་སི་ཉེན་ཁ་ཡོད་མཁན་ནུ་ནི་ཕི་ཡེ། དེ་ནི་སངས་རྒྱས་བཅོམ་ལྡན་འདས་སི་སྐབས་ཁ་ཅིག་གི་མདོ་ཁ་ཅིག་གི་ནང་བདག་ཡོད་པའང་གསུངས་ཏེ་ཡོད་ཀྱག་སངས་རྒྱས་བཅོམ་ལྡན་འདས་སི། སྤྱིར་བཏང་བདག་མེད་པའི་ལྟ་བ་ནོག་ག་ལ། ཆོས་ཐམས་ཅད་རང་བཞིན་གྱིས་མེད་པ་ཡིན་ནོག། བདག་མེད་པ་ཡིན་ནོག། རང་བཞིན་གྱིས་མེད་པ་ཡིན་ནོག་པ། ཡིན་ན་ཡང་དེ་ནི་གདུལ་བྱ་ཁ་ཅིག་རང་བཞིན་གྱིས་མེད་པ་ཡིན་ན་ཟེར་ན་ཆད་ལྟ་སོང་སྟེ་ལྟ་ལོག་སྐྱེ་ཅེས་དེ་ཙོགས་སི་ཉེན་ཁ་ཡོད་མཁན་ནི་ཕིའ་སངས་རྒྱས་བཅོམ་ལྡན་འདས་སི་མདོ་ཁ་ཅིག་ཡིན་ན་དེ་བདག་ཡོད་པའང་གསུངས་ཏེ་ཡོད་ཀྱག་ཧ་ལ། ཀ་བོ་ཁྱེར་ཏེ་ན་ང་དང་གང་ཟག་གི་བདག་ཡོད་པ་སྟོན་པའི་མདོ་ཞུས་སེ། ཕུང་པོ་ལྔ་ནི་ཁུར་ཡིན་ལ། ཁུར་ཁུར་བ་པོ་ནི་གང་ཟག་གོ་གསུངས་ཏེ་དུས་རྒྱུན་ནི་ང་དང་ཞུ་ན་གང་ཟག་གི་བདག་ཡོད་པར་སྟོན་པའི་མདོ་ཞུས་སེ། དེ་བོ་ཁྱེར་ཏེ་ན་གང་ཟག་གི་བདག་ཡོད་པར་སྟོན་པའི་མདོ་ཡིན་ནོག། ད་ཞུ་ད་དེ་བོ་སངས་རྒྱས་བཅོམ་ལྡན་འདས་སི་གསུངས་ཏེ་ཡིན་ན་སངས་རྒྱས་བཅོམ་ལྡན་འདས་སི་གང་ཟག་གི་བདག་ཡོད་པའང་གསུངས་ཏེ་འདུག། གང་ཟག་གི་བདག་མེད་པའང་གསུངས་ཏེ་འདུག། ད་དེ་ག་ཟུག་ཞིག་ཡིན་ནོག་ན་ཅི་ནོག་ན་སངས་རྒྱས་བཅོམ་ལྡན་འདས་བར་བར་ལ་གང་ཟག་གི་བདག་ཡོད་ཀྱག་གསུངས། བར་བར་ལ་དེ་ནི་གང་ཟག་གི་བདག་མེད་ཀྱག་གསུངས་ཏེ་ཡོད་ན་དེ་ནི་མ་མི་འགྲིག་རག་པ། ང་དང་ཀ་བོ་ཁས་ལེན་ཅིང་ཟེར་མཁན་ནི་སྤེ་ར་བོ་དེ་བོ་ནོག་ལ། དེ་ལེབ་བ་ཅིག་དང་མཉམ་པོ་ད་དེ་ཀ་ནི་ང་དང་སྤེ་ར་བོ་དག་ས་ལེབ་ཅེས་ནོག་ལ། དེ་ཀ་ནི་ཞུ་ད་ས་ན་འོ་ཟུག་ནོག། ཡང་ཁ་ཅིག་ག་བདག་ཡོད་པ་གསུངས་ན་དེ་ནི་ཡང་ད་བདག་ཡོད་པ་གསུངས་ན་ཆོས་ཐམས་ཅད་རང་བཞིན་གྱིས་ཡོད་པ་བདེན་པར་ཡོད་པ། དེ་ནི་དཔེ་ཁོ་རང་ང་དང་ཅི་ཟེར་ཞེ་ན་ལས་དང་རྒྱུ་འབྲས་ལ་སོགས་པ་ལས་རྒྱུ་འབྲས་རྒྱུ་དང་འབྲས་བུའི་རྣམ་གཞག་ལ་སོགས་པ་པད་ཚེ་མེད་མཁན་ཅིག་གོ་མཁན་ཙོགས་ཤིག་དེ་ཟུག་གོ་ཅེས་དང་། ཡང་བདག་མེད་ཀ་རག་ཟེར་ན་དེ་ནི་ཆོས་ཐམས་ཅད་ཅང་གང་མེད་ཀ་རག་ཟེར་ཏེ་དེ་ཟུག་ཞིག་གོ་ཅེས་སི་ཉེན་ཁ་ཡོད་མཁན་ནོག་ན་དེ་ནི་སངས་རྒྱས་བཅོམ་ལྡན་འདས་སི་ད་དེ་བོ་གསུངས་མཛད་དེ་ཡོད་ཀྱག། ཀ་བོ་ཁྱེར་ཏེ་ན་བདག་ཡོད་པ་དང་མེད་པ་ག་ཟུག་ཞིག་ཡིན་ནོག་ཟེར་ཏེ་དྲི་བ་དང་ཅིག་དང་མཉམ་པོ་དྲི་བ་ལན་ཅང་མ་གསུང་བ་དེ་ནི་ལུང་མ་བསྟན་གྱི་ལྟ་བ་ཞུས་ཏེ་ལུང་མ་བསྟན་གྱི་ལྟ་བ་14་ཞུ་ནོག། ཀ་བོ་ཁྱེར་ཏེ་ན་དེ་བོ་ཞུ་ནོག་ཟེར། བདག་དང་འཇིག་རྟེན་རྟག་པར་ལྟ་བ། མི་རྟག་པར་ལྟ་བ། གཉིས་ཀ་ལྟ་བ། གཉིས་ཀ་མ་ཡིན་པར་ལྟ་བ། བདག་དང་འཇིག་རྟེན་རྟག་པར་ལྟ་བ་ཞེ་ན་དེ་ནི་ཁོ་དེ་ནི་ང་དང་རྟག་ལྟ་ཆ་ཅེས་སི་ཉེན་ཁ་ཡོད། མི་རྟག་པར་ལྟ་བ་ཟེར་ན་ཆད་ལྟ་ཆ་ཅེས་སི་ཉེན་ཁ་ཡོད་ན་དེ་ནི་རྟག་པ་དང་མི་རྟག་པ་དང་གཉིས་ཀ་དང་གཉིས་ཀ་མ་ཡིན་པ་ནོག་ཟེར་ཅེས་ན་ཅང་ལན་མ་གསུང་བཞུགས་ཅེས་པོ་ལུང་མ་བསྟན་གྱི་ལྟ་བ་ཟེར་ནོག་ག་ལ། ད་དེ་བོ་གསུངས་ཏེ་ནོག། ཡང་ཡོད་མེད་ཀྱི་ལན་ཟེར་ན་རྟག་ཆད་གང་རུང་དུ་འགྲོ་བར་དོགས་པས་གདུལ་བྱའི་ཆེད་དུ་དེ་ནས་ཡོད་མེད་གཉིས་ཀ་མ་གསུངས་པར་བཏང་སྙོམས་སུ་བཞག་པ་ལུང་མ་བསྟན་གྱི་ལྟ་བ་14་ལྟ་བུ། འོ་ན་ཙོགས་ས། དེ་ནས་སངས་རྒྱས་བཅོམ་ལྡན་འདས་སི་ཆོས་ག་ཟུག་ཞིག་གསུངས་མཛད་ན་གདུལ་བྱ་ལ་བརྟེན་ཏེ་ཀ་མི་བ་ག་ཟུག་ཞིག་སངས་རྒྱས་སི་ཆོས་གསུངས་ན་དེ་བོ་ཁོ་ཕན་ཐོགས་ཡོང་བ་དེ་བོ་དགོངས་སེ་དེ་ཟུག་གསུངས་ནོག། དཔེར་ན་སྤྱིར་བཏང་ཆོས་ཐམས་ཅད་རང་བཞིན་གྱིས་མེད་པ་ཡིན་ནོག་པ། ཡིན་ན་ཡང་དེ་ནི་སྐབས་འགའ་ཞིག་ག་སངས་རྒྱས་བཅོམ་ལྡན་འདས་སི་གདུལ་བྱ་ཁ་ཅིག་གི་ཕིའ་དེ་ནི་བདག་ཡོད་པ་གསུངས་མཁན་ནི་མདོའང་ཡོད་ཀྱག། དེ་དགོས་པའི་དབང་གིས་ཡིན་ནོག། དེ་མི་བ་བདག་མེད་ཀྱག་ཟེར་ན་ཁོ་ཆད་ལྟ་ཆ་ཅེས་སི་ཁོ་ཨ་ཟུག་ཉེན་ཁ་ཡོད་པ། ཁོ་གནས་སྐབས་བདག་ཡོད་པ་ལྟར་ན་དེ་ནི་ཁོ་ཕན་ཐོགས་ཆེ་ཡོང་ཅེས་སི་ཨ་ཟུག་གཟིགས་ཏེ་དེ་ནི་བདག་དེ་ནི་ཡོད་པ་སྟོན་པའི་མདོའང་ཡོད་ཀྱག། ཡང་སྐབས་འགའ་ཞིག་ག་སངས་རྒྱས་བཅོམ་ལྡན་འདས་སི་བདག་ཡོད་པ་དང་མེད་པ་ཅང་གང་མ་གསུང་བ་ལན་ཅང་མ་གསུང་བ་མཛད་དེ་ལུང་མ་བསྟན་གྱི་ལྟ་བ་ཅང་བཏང་སྙོམས་པ་བོར་ཏེ་ཨ་ཟུག་གང་ཡོད་ཀྱག། ཅི་ཕིའ་ཟེར་ན་ལུང་མ་བསྟན་གྱི་ལྟ་བ་གསུངས་འོ། བཏང་སྙོམས་པ་བོར་ཏེ་ལུང་མ་བསྟན་གྱི་ལྟ་བ་ཟེར་ནས་དཔེར་ན་ལུང་མ་བསྟན་གྱི་ལྟ་བ་14་ཟེར་སོགས་པ་ད་དེ་ཙོགས་སེ་ཨ་ཟུག་ཡོད་ཀྱག། མདོར་ན་སངས་རྒྱས་བཅོམ་ལྡན་འདས་སི་ཆོས་ག་ཟུག་ཞིག་གསུངས་མཛད་ད་ཡོད་ནའང་གདུལ་བྱའི་དབང་གིས་གསུངས་མཛད་ད་ནོག། གདུལ་བྱ་ཀ་མི་བ་ཀ་ཕན་ཐོགས་ཅེས་འདུག་མ་ནི་ཀ་མི་བ་ཀ་གསུངས་ན་ཕན་ཐོགས་ཅེས་འདུག། ཀ་མི་བ་དེ་ཟུག་ཅིག་བདེན་པའི་ན་ཟུག་པོ་ཁོ་གསུངས་བཏང་ན་ཁ་ཏང་ཁོ་ཅང་ཕན་ཅེས་ཤིག་མེད་ན་དེ་ནི་སངས་རྒྱས་སི་གསུངས་མ་ནོག། སངས་རྒྱས་ཐབས་ལ་མཁས་པ་ཐུགས་རྗེའོ། ཐབས་ལ་མཁས་པའི་ཐུགས་རྗེ་ཅན་སོང་པ་ས་ན། དེ་ནི་ག་ཟུག་ཞིག་ག་ཁོ་ལམ་མེ་ཀ་སླེབས་ཀྱི་འདུག། དེ་ཨ་དེ་མ་ནི་པ་ཨི་བོ་ཆོས་བདེན་པའི་ཆོས་པོ་ཨི་ཟུག་ཞིག་ནོག་ཟེར་ཏེ་ཁ་ཏང་དེ་མི་ཨི་ཟུག་ཟེར་བཏང་ན་ཁོ་ཕན་ཐོགས་མེད་ན་དེ་ནི་ཁོ་ཆོས་སི་ཕན་ཐོགས་འདྲ་འདྲ་ལེན་ཉན་ན་མ་ནོག། དེ་སོང་པ་སངས་རྒྱས་བཅོམ་ལྡན་འདས་སི་ཐབས་ལ་མཁས་པའི་དབང་གིས་བར་བར་ལ་འོ་དེ་ཙོགས་པ་དེ་ནི་བདག་ཡོད་པ་སྟོན་ཅེས་དང་བར་བར་ལ་ལུང་མ་བསྟན་གྱི་ལྟ་བ་14་ལ་སོགས་པ་འོ་ཟུག་གི་གསུང་བ་མཛད་ད་ནོག་མོལ་ཏེ་འདུག་པ། དེ་ནས་བདག་མེད་ཚུལ་ལའང་འདིར་རོབ་ཙམ་བཤད་པ་ལྟར་རྣམ་གྲངས་མང་པོ་ཡོད་པ་ཡིན། འོ་ད་བདག་མེད་པ་གསུངས་ཡོད་ན་བདག་མེད་པ་གསུངས་ཚུལ་ལའང་དེ་ནས་ང་དང་རོབ་རོབ་ཞིག་བཤད་ན་དེ་ནས་རྣམ་གྲངས་དེ་ནས་བདག་མེད་དང་དེ་ནས་རྣམ་གྲངས་མང་པོ་ཞིག་ཡོད་དེ་ནོག་གསུངས་ཟེར་དེ་ནོག། མདོ་སྡེ་གང་ལ་བརྟེན་ན། དེ་ནི་བདག་མེད་པ་གསུངས་ཡོད་ན་བདག་མེད་པའོ་མདོ་སྡེ་གང་ལ་བརྟེན་ནས་དེ་ནི་གསུངས་ནོག། བྱེ་མདོའི་གྲུབ་མཐའ་བདེན་བཞི། འོ་ད་མདོ་སྡེ་ག་ཟུག་ཞིག་ལ་བརྟེན་ནས་བདག་མེད་པ་གསུངས་ཟེར་ད་ནོག་ཟེར་ན་དཔེར་ན། བྱེ་མདོའི་གྲུབ་མཐའ་དེ་ནི་ང་དང་ད་བྱེ་བྲག་སྨྲ་བ་དང་མདོ་སྡེ་པའི་གྲུབ་མཐའ་བོ་གཙོ་བོ་ཁྱེར་ཏེ་ན་བདེན་བཞིའི་མདོ་སོགས་བྱེ་བྲག་སྨྲ་བ་དང་མདོ་སྡེ་པའི་གྲུབ་མཐའ་བོ་ནི་གཙོ་བོ་བདེན་བཞིའི་མདོ་ཀ་བོ་ཁྱེར་ཏེ་ན་འཁོར་ལོ་བར་ཐ་གསུམ་ཟེར་ཏེ་སངས་རྒྱས་བཅོམ་ལྡན་འདས་སི་དེ་ནས་འཛམ་བུ་གླིང་ཕེབས་ཏེ་འཁོར་ལོ་བར་ཐ་གསུམ་གསུངས་མཛད་དེ་ཀྱག་པ་ལ། འཁོར་ལོ་དང་པོ་དེ་ནས་བཀའ་དང་པོ་བདེན་བཞིའི་ཆོས་འཁོར། བར་པ་མཚན་ཉིད་མེད་པའི་ཆོས་འཁོར། ཐ་མ་ལེགས་པར་རྣམ་པར་ཕྱེ་བའི་ཆོས་འཁོར་རོ་ཟེར་ཏེ་ཆོས་འཁོར་རིམ་པ་གསུམ་བསྐོར་མཛད་དེ་ཀྱག་པ་ལ། དེའི་ནང་ནས་བཀའ་དང་པོ་བདེན་བཞིའི་ཆོས་འཁོར་བོ་ གཙོ་བོ་གདུལ་བྱ་དེ་ནི་བྱེ་བྲག་སྨྲ་བ་དང་མདོ་སྡེ་པའི་གྲུབ་མཐའ་པའི་འཁོར་ལོ་དང་པོ་བཀའ་བོ་ཁྱེད་ནི་བཀའ་དང་པོ་བདེན་བཞིའི་ཆོས་འཁོར་ལ་དེ་ནི་གཙོ་བོ་བྱེ་བྲག་སྨྲ་བ་དང་མདོ་སྡེ་པའི་གྲུབ་མཐའ་གཏན་ལ་ཕབ་པ་མཛད་དེ་ཡོད་ཀྱག། དེ་རྣམ་རིག་པའི་གྲུབ་མཐའ་ཞུ་ཅེས་དང་སེམས་ཙམ་པའི་གྲུབ་མཐའ་བོ་ཁྱེད་དེ་ན་མདོ་སྡེ་དགོངས་འགྲེལ་བཀའ་བོ་ཁྱེད་དེ་ན་འཁོར་ལོ་ཐ་མ་ཞུ་ནོག་ག་ལ། འཁོར་ལོ་ཐ་མའི་མདོ་སྡེ་དགོངས་འགྲེལ་གྱི་དགོངས་པ་གཙོ་བོ་དེ་ནི་དེ་ཨ་ཟུག་པོ་ཁྱེད་དེ་ན་གཙོ་བོ་སེམས་ཙམ་པའི་གྲུབ་མཐའ་དེ་ནི་སེམས་ཙམ་པའི་གྲུབ་མཐའ་བོ་གཙོ་བོ་ཁྱེད་དེ་ན་མདོ་སྡེ་དགོངས་འགྲེལ་ལ་བརྟེན་ནས་ཨ་ཟུག་བཅོ་ནོག། སེམས་ཙམ་པའི་གྲུབ་མཐའ་བོ་གཙོ་བོ་མདོ་སྡེ་དགོངས་འགྲེལ་གྱི་དགོངས་པ་བོ་ཨ་ཟུག་མཛད་ད་ནོག། དེ་ནི་དབུ་མའི་གྲུབ་མཐའ་ནི་ཤེར་ཕྱིན་སྟོང་ཕྲག་བརྒྱ་པ་ལ་སོགས་པ་འཁོར་ལོ་བར་པའི་མདོ་ལ་གཙོ་བོ་བསྟན་པ་ཡིན་ཟེར། དབུ་མ་པའི་འོ་ནི་འཁོར་ལོ་བར་པ་དེ་ནི་ང་དང་ཤེར་ཕྱིན་སྟོང་ཕྲག་བརྒྱ་པ་ཞུ་ཅེས་དང་མཉམ་པོ་དེ་ནི་ང་དང་བརྒྱད་སྟོང་པ་ཞུ་ནོག་པ། བརྒྱད་སྟོང་པ་ལ་སོགས་པ་དེ་ནི་ཡུམ་རྒྱས་འབྲིང་བསྡུས་གསུམ་ལ་བརྟེན་ནས་གཙོ་བོ་དེ་ནི་ང་དང་དབུ་མ་པའི་གྲུབ་མཐའ་བོ་གཏན་ལ་ཕབ་པ་མཛད་ད་ནོག། དེ་ནི་འཁོར་ལོ་རིམ་པ་གསུམ་ནི་ཡུལ་དུས་དེ་ནི་བརྗོད་བྱ་གདུལ་བྱའི་དབང་གིས་སྦྱོར་ཚུལ་ཡོད། དེ་ནི་འཁོར་ལོ་རིམ་པ་གསུམ་ཀ་བོ་ཁྱེད་དེ་ནི་བཀའ་དང་པོ་བདེན་བཞིའི་ཆོས་འཁོར། བར་པ་མཚན་ཉིད་མེད་པའི་ཆོས་འཁོར། ཐ་མ་ལེགས་པར་རྣམ་པར་ཕྱེ་བའི་ཆོས་འཁོར་ཞུ་མཁན་པོ་གཙོ་བོ་བརྗོད་བྱའི་དབང་གིས་གསུངས་མཛད་དེ་ནོག། དེ་ན་ཚོགས་ས་འཁོར་ལོ་རིམ་པ་གསུམ་པོ་བརྗོད་བྱའི་དབང་གིས་འཁོར་ལོ་རིམ་པ་གསུམ་ཕལ་ཆེར་སུ་རྒྱ་དུས་སི་དབང་གིས་དེ་ན་ཚོགས་ས་ང་དང་གདུལ་བྱའི་དབང་གིས་དེ་ཚོགས་སའི་ཨ་ཟུག་ཁྱད་བདུན་ཡོད་དེ་ནོག་གསུངས་མཛད་དེ་ན། ཡིན་ནའང་གཙོ་བོ་དག་ས་ང་དང་བཀའ་དང་པོ་བདེན་བཞིའི་ཆོས་འཁོར། བར་པ་མཚན་ཉིད་མེད་པའི་ཆོས་འཁོར། ཐ་མ་ལེགས་པར་རྣམ་པར་ཕྱེ་བའི་ཆོས་འཁོར་རུ་ཞུ་བ་ནི་དེ་ནི་ཆོས་འཁོར་རིམ་པ་གསུམ་པོ་ཁྱེད་དེ་ན་གཙོ་བོ་བརྗོད་བྱའི་དབང་གིས་གསུངས་མཛད་དེ་ན་ག་ལ། འོ་ད་འུ་ཟུག་ཞིག་ནོག་ཡ་ལེ། དེ་ནི་གྲུབ་མཐའ་འོ་ད་དེ་བོ་ཅིག་འོ་ད་དེ་ནི་ཚོད་དུ་འུ་ཟུག་ཞིག་ཞུ་སེ་ནམ་པོ་དང་ད་ནི་མང་པོ་ཆ་རུ་ག་ལ། མང་པོ་ཞུ་ན་ཅི་ཞུ་ན་དག་ས་ཡི་སྐད་དོ་གུ་ན་ཡི་ཞུ་གཉིས་གསུམ་ཞིག་ཞུ་ན་གང་ནས་དེ་ཁ་ཅིག་འུ་ཟུག་གོ་དེ་ཚོགས་སེ་ཨ་ཟུག་མང་པོ་འདུག་ག་ལ། ད་ཡི་སྟེང་ན་ཡོག་ཡོག་ནས་དེ་ནས་རིམ་པས་ཆོས་སེ་ང་དང་ཉུང་ཉུང་ཉུང་རྡོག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 ་ཚོགས་ཡོང་ནོག་ཡ་ལེ། ཡི་ཁ་ཐོག་གུ་ན་ད་ང་དང་འཇོན་ཐང་ཚོགས་པ་ག་ཟུག་གི་འབྱུང་ག་ཟུག་གི་འཕྲོ་སེ་ལེབ་བ་དེ་འོ་ནས་འབྲེལ་གཅིག་དང་གཅིག་གི་འབྲེལ་ཚོགས་སོང་མཛད་པ་ས་ན་དེ་ནི་ཁོ་མང་པོ་ཞིག་ག་ཟུག་ཆ་རོ། ཤོ་ད་ས་ན་འུ་ཟུག་ཞིག་ཡིན། གཙོ་གཙོ་གཉིས་ཀྱི་དེ་ནི་ངས་ཨི་ཀ་ནས་ཞུ་ཅེས་པོ་དང་ནས་ངས་ཞུ་གཏམ་ནས་ཞག་སྟོང་ཞུས་པའི་ནང་ལ། ཉིན་ཞིག་དྲི་བ་སལ་ལ་ཟེར། དྲི་བ་སལ་ན་དེ་ནི་ང་དང་གསལ་པོ་ཤོད་ད་ནོག་ལ། གཞན་ངས་ཨི་ཀ་ནས་ཟེར་ཅེས་གཅིག་པོ་དེ་ནི་ང་དང་ཕེས་ཊུ་ཕེས་ང་དང་གཅིག་དང་གཅིག་མདུན་ལ་ཡོད་དེ་ང་དང་ཨི་ཙོགས་སེ་དཔེ་ཆའི་ཀ་ནས་ང་དང་ཨ་ཟུག་བཅོས་ན་དེ་ནི་མ་གསལ་པོ་དང་ལག་མོ་ལྟད་མོ་ཆ་ནོག་ལ། དེ་ནི་དག་ས་ངས་ཨི་མོ་བེལ་ཅིག་ཁུར་དེ་ན་དཔེ་ཆ་ཞིག་ཁུར་ལག་པ་མོ་བེལ་ཅིག་ཁུར་ཨ་བོ་ཆོ་མ་ཞིག་ཁུར་ཡོ་ཆོ་ད་དཔེ་ཆ་ཁུར་ཨི་ཟུག་ཟེར་རེ་བྱེད་ད་མཉམ་པོ་དེ་ནི་ང་རང་གཅིག་པོ་ཨི་ཟེར་རེ་བྱེད་ད་མཉམ་པོ་ཅང་ཨ་ཟུག་གོ། དེ་ནས་ཉན་མཁན་ནང་ཅི་ཙམ་ཅིག་ཧ་གོ་བ་རེ་གོ་མེད་རེ་ཕན་ཐོགས་ཙུག་ཞིག་ཡོད་རེ་བསམ་མཁན་ཙོགས་ཤིག་ཆ་ར་ཁ་ལ། དེ་ནས་ངས་དེ་མང་པོ་ཞིག་ཟེར་དེ་ན་དོན་དག་ཞིག་ཆ་ག་ཟུག་ཞིག་གི་ཡ་ཟུག་ཡིན་ནས་བསམ་མཁན་ཙོགས་ཤིག་དེ་ཟུག་ཞིག་ཡང་བསམ་མ་ར་ཁ་ལ། དེ་སྐྱོད་པ་ང་དང་ཕེས་ཊུ་ཕེས་ཡོད་ན་ཡང་ཨི་བོ་མ་བདེ་མོ་ནོག་ཁ་ལ། ཨི་ཕྱག་དཔེ་ཡོད་ན་ཀ་ནས་མ་ཧ་གོ་ཅེས་ལ་མོ་ཅེས་དེ་ན་ང་དང་ཕེས་ཊུ་ཕེས་ཡོད་ན་དེ་ནས་གཅིག་དང་གཅིག་གི་བར་ལ་དེ་ཨེག་དམ་ཨེག་དམ་དེ་བོ་ག་ཟུག་ཞིག་ནས་དེ་ནས་རེ་རེ་ཡང་གན་ཊ་གཅིག་གཉིས་དེ་ཟུག་ང་དང་ཨ་ཟུག་ཨ་བོ་ཡོ་ཨ་ཟུག་ཅོ་ཅེས་ཚོད་པ་ས་ན་དེ་ནི་མང་པོ་ཨེག་དམ་ཚར་ཅེས་ན་དེ་ཟུག་གི་ན་ཁྱད་མང་པོ་ལེབ་བ་ནོག་ག་ལ། འོ་ཟུག་ཟེར་དག་ས་ང་དང་ཨི་ཙོགས་སེ་དྲ་རྒྱ་བརྒྱུད་དེ་ཞུ་ཅིག་དང་ཨི་ཟུག་རེ་མ་ནེ་ཐབས་ཤེས་ཁོ་གཞན་མ་ཞིག་མི་ནོག། ད་ཨི་ཙོགས་རོབ་རོབ་རོབ་ཟེར་ཤེས་ཤིག་མ་ནེ་གཞན་ཐབས་ཤེས་མ་ཟུག་ཞིག་འདུག་མི་ནོག་ག་ལ། འོ་ཟུག་ཞིག་ཚང་མ་ལ་ཇུ་ལེ། ཐུགས་རྗེ་ཆེ།